အာရက္ခ ပြည်သူပြည်သား ပေါလု အားလုံး သာလီစွပါ။ ကျွန်တော်ရို့ Arakan Princess Media ကနေ ကြိုဆိုပါရေ။ အေနေ့ ရခိုင်သက္ကရာဇ် 1387 ခုနှစ်၊ ကဆုန်လဆန်း 4 ရက်၊ ခရစ်နှစ် 2015 ခုနှစ် ဧပြီလ 30 ရက် ဗုဒ္ဓဟူးနေ့ မိုးထဘက် တိုင်းတာရေ သတင်းတိကို စတင်ထုတ်လွှင့် တင်ဆက်ပီးလောက်ပျာ ဖြစ်ပါရေ။ အေနေ့ မိုးထဘက် သတင်းစီကိုတော့ခါ ကျွန်တော် ထွန်းစံဦး နဲ့အတူ အကျွန် စံသိန်းနုရို့က ပြောပြပီးလောက်ဖို့ဆို ဖြစ်ပါရေ ။ ဟုတ်ပါရေ မစံသိန်းနု၊ ဒေနေ့ မိုးထဘက်မှာ နားထောင်ကြရဖို့ ပြည်တွင်းသတင်းတိကတော့ခါ ကျောက်ဖြူက စစ်ဘေးရှောင်တိ စားနပ်ရိက္ခာနဲ့ အကူအညီတိ အရေးပေါ် လိုအပ်လို့ ဟိနေပါရေ။ စစ်တွေက စစ်ဘေးရှောင်တချို့ကို သူရို့ တပ်စွဲထားရေ ရွာတိမှာ စစ်ကောင်စီက လူသားဒိုင်းကာအဖြစ် ပုံရိနေခဲ့လို့ ဟိနေပါရေ။ ပုဏ္ဏားကျွန်းမှာ စစ်ဘေးရှောင်ရို့အတွက် ဖြူစံရောင်ခွင် ဖောင်ဒေးရှင်းက အဝီစိတွင်းတိ တူးဖော်ပီးနေရေ သတင်းတိပါ။ မစံသိန်းနုဘက်ကို ရောက်ဟိနေရေ ပြည်ပသတင်းတိကိုလည်း တစ်ခေါက်လောက် ပြောပြပီးပါဗလား။ ကောင်းပါပျာ ကိုထွန်းစံ။ အကျွန်ဘက်သို့ ရောက်ဟိနေရေ ပြည်ပသတင်းတိကတော့ခါ စစ်ကိုင်းတိုင်း ဝန်းသိုမြို့နယ်မှာ အရှင်သုံးယောက် အပါအဝင် ဒေသခံ ခုနစ်ယောက်ကို စစ်ကောင်စီက သတ်ဖြတ်လိုက်ပါရေ။ ဝဒေသမှာ ကျားဖြန့်လုပ်ငန်း လုပ်ကိုင်နေရေ လူ တရုတ်နိုင်ငံသား 72 ယောက်ကို UWSA က ထပ်လို့ လွှတ်ထုတ်ပီးလိုက်ရေ သတင်းနဲ့ မေလ 8 ရက်နေ့ကနေ 10 ရက်နေ့အထိ 3 ရက်ကြာ တစ်ဖက်သတ် အပစ်ရပ်ကြောင်း ရုရှား ကြေညာလိုက်ရေ သတင်းတိ ဖြစ်ခဲ့ပါရေ။ အခု ဘက်သို့ ရောက်ဟိနေရေ သတင်းတိကိုလည်း အရင်ဦးဆုံး တစ်ခေါက် ပြောပြပီးပါလား။ ဟုတ်ပါရေ မစံသိန်းနု၊ အရင်ဦးဆုံး တစ်ပုဒ်အနေနဲ့ ကျောက်ဖြူက စစ်ဘေးရှောင်တိ စားနပ်ရိက္ခာနဲ့ အကူအညီတိ အရေးပေါ် လိုအပ်နေရေ သတင်းပါ။ ဖက်ဆစ်စစ်ကောင်စီ လေကြောင်းနဲ့ လက်နက်ကြီး ပစ်ခတ်တိုက်ခိုက်မှုတိကြောင့် ဘေးလွတ်ရာတိမှာ ထွက်ပြေးတိမ်းရှောင်နေကြရရေ ကျောက်ဖြူမြို့နယ်က စစ်ဘေးရှောင်တိမှာ လဟိုင်း စားနပ်ရိက္ခာ အပါအဝင် အကူအညီတိ အရေးပေါ် လိုအပ်နေရေလို့ စစ်ဘေးရှောင်တိကို ကူညီဆောင်ရွက်ပီးနေလူတိက ပြောဆိုပါရေ။ လဟိုင်း ကျောက်ဖြူမြို့နယ်မှာ စစ်ဘေးရှောင် 4 သောင်းကျော်တိ ဟိလာနေရေလို့ သိရပါရေ။ စစ်ဘေးရှောင်တိက တစ်ရက်ထက်တစ်ရက် ပိုတိုးလာနေပါရေ။ ယခုလမှာ ပိုပြီးကေ တိုးလာနေစွပါ။ ကုန်ခဲ့ရေ လက 2 သောင်းဝန်းကျင် ဟိုင်းကကလည်း လဟိုင်းမှာ 4 သောင်းကျော် 5 သောင်းနီးပါးတိ ဟိလာနေပါရေ။ သူရို့ထဲက အများစုမှာ လဟိုင်း စားရေးသောက်ရေး ကျပ်တည်းလာနေကြပါပျာ။ ပြီးကေ မိုးရာသီအတွက်လည်း အမိုးအကာတိ လိုအပ်နေပါရေလို့ စစ်ဘေးရှောင်တိကို ကူညီဆောင်ရွက်ပီးနေလူတစ်ယောက်က ပြောပါရေ။ လဟိုင်းယင်း စစ်ဘေးရှောင်တိထဲက အများစုကို ကျောက်ဖြူမြို့နယ် စစ်ဘေးရှောင်ရေး ကူညီပီးနေရေ ကော်မတီက တစ်ပတ်ကို တစ်ကြိမ် အသုတ်လိုက် ခွဲပြီးကေ စားနပ်ရိက္ခာတိ ထောက်ပံ့ပီးနေကလည်း စစ်ဘေးရှောင်ဦးရေ များပြားလာရေအတွက် ရိက္ခာ မလောက်မငှ ဖြစ်နေရရေလို့ သိရပါရေ။ ကျောက်ဖြူမြို့နယ်မှာ တိုက်ပွဲမဖြစ်ပွားခါပါ ဖက်ဆစ်စစ်ကောင်စီကြောင့် အပြစ်မဲ့ပြည်သူရို့ နေထိုင်ရာ ရပ်ရွာတိကို အထိုင်စခန်းတိနဲ့ နေဗီတိက လက်နက်ကြီးတိနဲ့ ရည်ရွယ်ချက်ဟိုင်း ပစ်ခတ်တိုက်ခိုက်ခပါရေ။ ယင်းပြောင်း လဟိုင်းမှာလည်း လက်နက်ကြီးတိနဲ့ ပစ်ခတ်စွာပြောင်း လေကြောင်းက ဗုံးကြဲစွာနဲ့ ဒရုန်း အသုံးပြုပြီးကေ ဗုံးကြဲတိုက်ခိုက်စွာတိ ဟိနေပါရေ။ ယင်းကြောင့် ကျောက်ဖြူမြို့နယ်မှာ နန်းဖဲတောင်၊ ပြိုင်စေဂိတ်၊ ကန်တီး၊ မန်းတပ်တောင်၊ ဝတောင်၊ မအူတောင်၊ ဦးကုန်း၊ ကျိုက်တင်၊ ရောက်ချောင်း၊ ကိုက်သပြေ၊ ကရင်ဆိတ်၊ ဒေါင်းချောင်း၊ ပြင်ရေ၊ ကုလားပါ၊ ကုလားပါတောင်ကြီး၊ လိပ်ခမော်၊ မလကျွင်း၊ ပြင်ရေ၊ ထန်းချောင်း၊ စင်မော် စရေ ရွာတိ အပါအဝင် ရပ်ရွာအများအပြားက ဒေသခံရို့မှာ ဘေးလွတ်ရာတိသို့ တိမ်းရှောင်နေကြရစွာ ဖြစ်ပါရေ။ စစ်တွေက စစ်ဘေးရှောင်တချို့ကို သူရို့ တပ်စွဲထားရေ ရွာတိမှာ စစ်ကောင်စီ လူသားဒိုင်းကာအဖြစ် ပုံရိနေထိုင်ခိုင်းနေရေ သတင်းပါ။ စစ်တွေမြို့ ဘုန်းကြီးကျောင်းတိမှာ နေထိုင်နေကြရေ စစ်ဘေးရှောင်တချို့ကို စစ်ကောင်စီကြောင့် လူသားဒိုင်းကာအဖြစ် အသုံးချဖို့အတွက် သူရို့ တပ်စွဲစခန်းချထားရေ ရွာတိမှာ ပုံရိနေထိုင်ခိုင်းနေရေလို့ စစ်တွေမြို့ စစ်ဘေးရှောင်တိက ပြောဆိုပါရေ။ ဖက်ဆစ်စစ်ကောင်စီ တပ်စွဲစခန်းချထားရေ ရွာတိသို့ ပုံရိဖို့ ဖိအားပီးခံနေရရေ စစ်ဘေးရှောင်တိ နေထိုင်ရေ ဘုန်းကြီးကျောင်းတချို့မှာ ဒိုက်ဦးဘုန်းကြီးကျောင်း၊ ဓမ္မရိပ်သာဘုန်းကြီးကျောင်းနဲ့ ဝိဇ္ဇာသီရိဘုန်းကြီးကျောင်းရို့ ဖြစ်ခဲ့ပါရေ။ ယင်းဘုန်းကြီးကျောင်းတိ စစ်ဘေးရှောင်ပြည်သူရို့ကို စစ်ကောင်စီ တပ်စခန်းဟိုင်းတိ ဟိရေ ကျားမသောက်၊ ကျောက်တန်းကြီး၊ ကျောက်တန်းရှည် ရွာတိသို့ ပုံရိနေထိုင်ဖို့အတွက် စစ်ကောင်စီ ရခိုင်ပြည်ဝန်ကြီးချုပ်ဆိုသူ ဦးထင်လင်းက ဧပြီလ 26 ရက်နေ့မှာ စစ်ဘေးရှောင်တိ နေထိုင်ရေ ဘုန်းကြီးကျောင်းတိသို့ လာရောက်ပနာ ပြောဆိုခရေလို့ သိရပါရေ။ ပုံရိနေထိုင်သူတိကို စစ်ကောင်စီက နေအိမ်တိ ဆောက်ပီးဖို့နဲ့ ငွေကျပ် 7 သိန်းစီ ထောက်ပံ့ဖို့လည်း ပြောဆိုခရေလို့ သိရပါရေ။ စစ်ကောင်စီက ယင်းပိုင် ဖိအားပီးနေစွာနဲ့ ပတ်သက်လို့ စစ်တွေမြို့ စစ်ရေးအခြေအနေကို စောင့်ကြည့်နေသူတစ်ယောက်က ယင်းရွာတိမှာ ဝင်ရောက်နေထိုင်ဖို့ ပြည်သူတိအနေနဲ့ လုံခြုံမှုမရှိရေ အခြေအနေတိ ဟိလာနေစွာကြောင့် ဝင်ရောက်နေထိုင်ဖို့ ကိစ္စစွာ အထူးသတိထားစရာ ကိစ္စတစ်ရပ် ဖြစ်ပါရေလို့ သုံးသပ်ပြောဆိုထားပါရေ။ ဖက်ဆစ်စစ်ကောင်စီကြောင့် လတ်တလော သူရို့ ထိန်းချုပ်ထားရေ စစ်တွေပြောင်း ကျောက်ဖြူမြို့နယ်က ဒေသခံပြည်သူရို့ကို သူရို့ စိတ်ဆန္ဒအတိုင်း လက်နက်အားကိုးနဲ့ အတင်းအဓမ္မ ဖမ်းဆီးစွာ၊ သတ်ဖြတ်စွာနဲ့ တိုက်ပွဲတိအတွင်း လူသားဒိုင်းကာ ပြုလုပ်စွာတိကို လူမဆန်စွာ ပြုလုပ်လို့ ဟိနေစွာလည်း ဖြစ်ပါရေ။ ပုဏ္ဏားကျွန်းမှာ စစ်ဘေးရှောင်ရို့အတွက် ဖြူစံရောင်ခွင် ဖောင်ဒေးရှင်းက အဝီစိတွင်းတိ တူးဖော်ပီးနေရေ သတင်းပါ။ သောက်သုံးရေ ရှားပါးမှုနဲ့ ကြုံတွေ့နေကြရရေ ပုဏ္ဏားကျွန်းမြို့နယ်မှာ စစ်ဘေးရှောင်ရို့အတွက် အဝီစိတွင်းတိကို စတင်ပြီးကေ တူးဖော်နေရေလို့ ဖြူစံရောင်ခွင် ဖောင်ဒေးရှင်းက ဧပြီလ 26 ရက်နေ့က ထုတ်ပြန်ခပါရေ။ ထုတ်ပြန်ချက်မှာ အာရက္ခဒေသတွင်းမှာ ရေရှားပါးမှုကို ဆိုးဆိုးဝါးဝါး ခံစားနေရတဲ့ ပုဏ္ဏားကျွန်းမြို့နယ်က စစ်ဘေးရှောင်တိ အများစု နေထိုင်နေတဲ့ နေရာတိမှာ ဖြူစင်ရခိုင်ဖောင်ဒေးရှင်းက ဦးဆောင်လို့ အဝီစိတွင်းတိ စတင်တူးဖော်နေပါတယ်လို့ ဖော်ပြထားပါတယ်။ လက်ရှိမှာ စစ်ဘေးရှောင်တို့အတွက် ရေထွက်တဲ့နေရာ ငါးခုကို တွင်းဟထားပြီးကေ ရေထွက်ဖို့တော့က 95 ရာခိုင်နှုန်းထိ သေချာနေတယ်လို့ ဖြူစင်ရခိုင်ဖောင်ဒေးရှင်းက ပြောဆိုထားပါတယ်။ စစ်ဘေးရှောင်ပြည်သူနဲ့ ဒေသခံတိ ရေရရှိဖို့အတွက် ရေတွင်းတူးဖော်ရေး စီမံကိန်းစွာ ရခိုင်စွန်တော် အာဂရိ အများပြည်သူ ပရဟိတ အကျိုးဆောင်အဖွဲ့တိနဲ့ ပြည်တွင်းပြည်ပ အလှူရှင်တို့၏ လှူဒါန်းထားတဲ့ ဖယ်သာတိနဲ့ တူးဖော်နေစွာ ဖြစ်တယ်လို့လည်း သိရပါတယ်။ အဝီစိတွင်းတူးခ တစ်တွင်း 3 သိန်းကျပ်၊ အလုပ်သမားစရိတ် တစ်ရက်ကို 1 သိန်းကျပ်၊ ရေပိုက်ခ ခန့်မှန်းခြေ ပေ 100 ကို 5000 ကျပ်၊ ရေတင်မော်တာ ခန့်မှန်းခြေ 7 သိန်းကျပ်၊ ရေတင်ဖို့ မီးစက်က ခန့်မှန်းခြေ သိန်း 20 ကျပ်တို့ ဖြစ်ပြီးကေ စေတနာရှင် အလှူရှင်တိအနေနဲ့ နောက်ထပ် အဝီစိတွင်း လေးတွင်းစာအတွက်လည်း ပါဝင်ကူညီလှူဒါန်းပေးကြဖို့ကို ဖြူစင်ရခိုင်ဖောင်ဒေးရှင်းက မေတ္တာရပ်ခံထားပါတယ်။ ဟုတ်ပါတယ် ကိုထွန်းစံအောင်၊ ကျောင်းမသူရ အဟိန်းရဲ့ ပြည်ပသတင်းတိထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ စစ်ကိုင်းတိုင်း ဝန်းသိုမြို့နယ်မှာ အရှင်သုံးယောက် အပါအဝင် ဒေသခံ ခုနစ်ယောက်ကို စစ်ကောင်စီက ဖမ်းဆီးသတ်ဖြတ်လိုက်ပါတယ်။ စစ်ကိုင်းတိုင်း ဝန်းသိုမြို့နယ် အာမခံရွာမှာ အရှင်သုံးယောက် အပါအဝင် အရပ်သားပြည်သူ ခုနစ်ယောက်ကို စစ်ကောင်စီက ဖမ်းဆီးသတ်ဖြတ်လိုက်ကြောင်း ဒေသတွင်း သတင်းအရင်းအမြစ်တိက ဧပြီလ 29 ရက်နေ့မှာ ဖော်ပြထားခဲ့ပါတယ်။ ဖြစ်စဉ်ကတော့က ဧပြီလ 29 ရက်နေ့ မွန်းထား 9 နာရီအချိန်လောက်မှာ ဒေသခံအရပ်သားပြည်သူတို့ ဈေးသွားလားစဉ် စစ်ကောင်စီတပ်ဖွဲ့ဝင်တိနဲ့ ထိပ်တိုက်တွေ့ဆုံပြီးကေ စစ်ကောင်စီ ဖမ်းဆီးသတ်ဖြတ်မှုကို ခံခဲ့ရစွာလည်း ဖြစ်ပါတယ်။ ယင်းစစ်ကောင်စီတပ်၏ ဖမ်းဆီးသတ်ဖြတ်မှုကြောင့် အရှင်သုံးယောက်၊ အမျိုးသမီးသုံးယောက်နဲ့ အမျိုးသားတစ်ယောက် အပါအဝင် စုစုပေါင်း ခုနစ်ယောက် အစုလိုက်အပြုံလိုက် သေဆုံးမှုတိ ဖြစ်ပေါ်ခဲ့ပါတယ်။ ယင်းအတူ စစ်ကိုင်းတိုင်းမှာ စစ်ကောင်စီတပ်၏ အကြောင်းမဲ့ ဒေသခံအရပ်သားပြည်သူတို့ကို အခုပိုင် ဖမ်းဆီးသတ်ဖြတ်မှုတိကြောင့် 10 လအတွင်းမှာပင် အမျိုးသမီး 160 ယောက်နဲ့ အမျိုးသား 284 ယောက်၊ စုစုပေါင်း 444 ယောက်ထိ သေဆုံးမှုတိ ဖြစ်ပေါ်လို့ ဟိန်းနေတယ်လို့ နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP က ထုတ်ပြန်ထားလို့ ဟိန်းပါတယ်။ ဆက်လက်ပြီးကေ ဝဒေသမှာ ကျားဖြန့်လုပ်ငန်း လုပ်ကိုင်ရေလူ တရုတ်နိုင်ငံသား 92 ယောက်ကို UWSA ထဲလို့ လွှဲပြောင်းပေးလိုက်ပါတယ်။ ဝဒေသမှာ ကျားဖြန့်လုပ်ငန်း လုပ်ကိုင်နေကေ တရုတ်နိုင်ငံသား 92 ယောက်ကို ဝပြည်သွေးစည်းညီညွတ်ရေးတပ်မတော် UWSA တရားရေးရာကော်မရှင်က တရုတ်နိုင်ငံသို့ ထဲလို့ လွှဲပြောင်းပေးခဲ့တယ်လို့ ဧပြီလ 28 ရက်နေ့က ဝသတင်းဌာနတိမှာ ဖော်ပြထားခဲ့ပါတယ်။ ကျားဖြန့်လုပ်ငန်း လုပ်ကိုင်နေရေလူ တရုတ်နိုင်ငံသား 92 ယောက်ကို 2025 ခုနှစ် ဧပြီလ 25 ရက်နေ့မှာ နယ်စပ်ဂိတ်ကနေတဆင့် တရုတ်နိုင်ငံသို့ ဖမ်းဆီးရမိရေး ပစ္စည်းတိနဲ့အတူ လွှဲပြောင်းပေးခဲ့စွာ ဖြစ်ပါတယ်။ ဝပြည်နယ် တရားစီရင်ရေးကော်မရှင်က ကျားဖြန့်လုပ်ငန်း လုပ်ကိုင်နေရေး သတင်းကို သိသိချင်းမှာပင် စုံစမ်းစစ်ဆေးမှုတိ ချက်ချင်း ပြုလုပ်ခဲ့ပြီးကေ ကျားဖြန့်လုပ်ငန်း လုပ်ကိုင်နေရေး နေရာလေးခုမှာ ကျားဖြန့်လုပ်ငန်း လုပ်ကိုင်နေရေလူ တရုတ်နိုင်ငံသား 92 ယောက်နဲ့အတူ မိုဘိုင်းဖုန်း 301 လုံး၊ ကွန်ပျူတာကိရိယာ 31 လုံး၊ ကွန်ပျူတာ 13 လုံး၊ လပ်တော့ ကိုးလုံး၊ တက်ဘလက်ကွန်ပျူတာ ကိုးလုံးကို သိမ်းဆည်းရမိခဲ့ပါတယ်။ ယင်းကျားဖြန့်လုပ်ငန်းစွာ နေ့စဉ်နဲ့အမျှ ဆက်လက်တည်ဟိန်းနေပြီးကေ ဝပြည်နေရာအသီးသီးမှာ ကျားဖြန့်လုပ်ငန်းတိကို ဆက်တိုက်ဖမ်းဆီး နှိမ်နင်းမှုတိ ပြုလုပ်လာဖို့လို့လည်း သိရပါတယ်။ ယင်းအတူ မတ်လ 13 ရက်နေ့ကလည်း တရုတ်နိုင်ငံအလိုဟိန်းရဲ့ ကျားဖြန့်ခေါင်းဆောင် နှစ်ယောက်နဲ့ တရုတ်နိုင်ငံသား 16 ယောက်ကိုလည်း တရုတ်နိုင်ငံသို့ လွှဲပြောင်းပေးမှုတိလည်း ပြုလုပ်ခဲ့ပါသေးတယ်။ အရာတစ်ပုဒ်ကတော့က မေလ 8 ရက်နေ့ကနေ 10 ရက်နေ့အထိ 3 ရက်ကြာ တစ်ဖက်သတ် အပစ်ရပ်ကို ရုရှားကြေညာလိုက်ပါတယ်။ ရုရှားအနေနဲ့ လာဖို့ မေလ 8 ရက်နေ့ကနေ 10 ရက်နေ့အထိ 3 ရက်ကြာ တစ်ဖက်သတ် အပစ်အခတ်ရပ်စဲကြောင်း တနင်္လာနေ့မှာ ကြေညာချက် ထုတ်ပြန်လိုက်ပါတယ်။ 1945 ခုနှစ် ဒုတိယကမ္ဘာစစ်အတွင်း ဆိုဗီယက်ရုရှား မဟာမိတ်တို့က နာဇီဂျာမနီနဲ့ ဖက်ဆစ်နိုင်ငံတိကို စစ်နိုင်ရေ 80 နှစ်မြောက် နှစ်ပတ်လည်အထိမ်းအမှတ်အဖြစ် မေလ 8 ရက်နေ့ကနေ 10 ရက်နေ့အထိ 3 ရက်ကြာ အပစ်ရပ်စဲလိုက်စွာလို့ ဆိုပါတယ်။ ယင်းနဲ့အတူ ရုရှားစွာ ကုန်ခဲ့ရေ ဧပြီလ 19 ရက်နေ့ ခရစ်ယာန်ဘာသာဝင်တို့ အထွတ်အမြတ်ထားရာ အီစတာပွဲတော်ကာလမှာ နာရီ 30 ကြာ တစ်ဖက်သတ် အပစ်ရပ်ကို ကြေညာခဲ့ပါသေးတယ်။ ယူကရိန်းဖက်ကတော့က ရုရှား၏ အပစ်အခတ်ရပ်စဲရေးစွာ ဟန်ပြမဟုတ်ဘဲ အစစ်အမှန်ဖြစ်ဖို့လိုကြောင်း တုံ့ပြန်ခဲ့ပါတယ်။ ယင်းပိုင်ပြင် ယူကရိန်းအနေနဲ့ အမေရိကန်အဆိုပြုရေ ရက် 30 ကြာ အပစ်အခတ်ရပ်စဲရေး အဆိုပြုချက်ကို သဘောတူကြောင်းနဲ့ ရေရှည်တည်တံ့ပြီး စိတ်ချယုံကြည်ရရေ လုံးဝအပစ်အခတ်ရပ်စဲရေးအတွက်လည်း အဆင်သင့်ဟိန်းနေကြောင်း ပြောဆိုထားစွာ ဖြစ်ပါတယ်။ ရုရှားယူကရိန်းစစ်ပွဲစွာ ကုန်ခဲ့ရေ 2022 ခုနှစ် ဖေဖော်ဝါရီ 24 ရက်နေ့ ယူကရိန်းပိုင် ဒွန်ネတ်စ်ဒေသကို ရုရှားတပ်တိ ဝင်ရောက်သိမ်းပိုက်စော်ကနေ ဖြစ်ပွားလာစွာဖြစ်ပြီးကေ ဒုတိယကမ္ဘာစစ်ပြီးနောက် ဥရောပတိုက်မှာ ဖြစ်ပွားရေ အကြီးမားဆုံးစစ်ပွဲကြီးလည်း ဖြစ်ပါရေ။ ဟုတ်ပါတယ် မဆိုင်သူတို့၊ အခုတစ်ခါမှာတော့ ကျွန်တော်တို့ အားကစားသတင်းတစ်ဖက်ကို အလှည့်ပေးခဲ့ပါမယ်။ တုံမီနဲ့ 3 ဂိုးနဲ့အတူ စီးရီးအေမှာ နာပိုလီ ဆက်လို့ ဦးဆောင်နေရေ သတင်ပါ။ ဧပြီလ 28 ရက်နေ့က အိမ်ကွင်းမှာ လက်ခံကစားခဲ့ရေ စီးရီးအေ ပွဲစဉ် 34 မှာ ကွင်းလယ်ကစားသမား တုံမီနဲ့ 3 ဂိုးနဲ့ အိမ်ရှင် နာပိုလီအသင်းက တိုရီနိုအသင်းကို 2 ဂိုး ဂိုးမရှိနဲ့ ဂိုးပြတ် နိုင်ပွဲရရှိလာပါရေ။ ယင်းပွဲစဉ်မှာ ကွင်းလယ်ကစားသမား တုံမီနဲ့က ပွဲချိန် 7 မိနစ်နဲ့ 41 မိနစ်တို့မှာ တစ်ယောက်တည်း 2 ဂိုးသွင်းယိုမန ဂိုးပြတ် နိုင်ပွဲရရှိလာစွာပါ။ ကျွန်တော်တို့ အမှတ်ပေးဇယားကို ဦးဆောင်ရစို့က ပထမအကြိမ်တော့ မဟုတ်ပါ။ သင်္ချာနည်းအရ ဆိုကေတော့ခါ ချန်ပီယံလိဂ် ဝင်ခွင့်ရဖို့က အသင်းအတွက် ပိုလို့ အရေးကြီးပါရေလို့ နာပိုလီနည်းပြ အန်တိုနီယို ကွန်တီက ပြောဆိုထားပါရေ။ နာပိုလီအသင်းဇာ လက်ရှိရမှတ် 74 မှတ်နဲ့ စီးရီးအေ အမှတ်ပေးဇယား ထိပ်ဆုံးမှာ ရပ်တည်နေပြီးကေ ဒုတိယနေရာက အင်တာမီလန်အသင်းကို 3 မှတ်ဖြတ်ထားမန ရာသီပြီးစောဖို့ ၄ ပွဲသာ ကျန်ရဖြစ်တယ်လို့ သိရပါရေ။ ဟုတ်ပါရေ ကိုထွန်းစံအောင်၊ နောက်ထပ်တစ်ပုဒ်ကတော့ခါ ဥရောပထိပ်တန်းလိဂ် ငါးခုမှာ ယာမဲ့ဂိုးဖန်တီးမှု အများဆုံး ပြုလုပ်ထားပါရေ။ ဘာစီလိုနာအသင်းရဲ့ စပိန်လက်ရွေးစင် လူငယ်ကစားသမား တိုက်စစ်မှူး ယာမဲဇာ ဒီနှစ်ဘောလုံးရာသီ ဥရောပထိပ်တန်းလိဂ် ငါးခုမှာ ဂိုးဖန်တီးမှု အများဆုံး ပြုလုပ်ထားကြောင်း သိရပါရေ။ အသက် 17 နှစ်အရွယ် တောင်ပံကစားသမား လာမင်း ယာမဲဇာ ဘာစီလိုနာအသင်းအတွက် ဒီရာသီ ပြိုင်ပွဲစဉ် 48 ပွဲ ကစားထားစွာမှာ ဂိုးဖန်တီးမှု 24 ကြိမ်အထိ ပြုလုပ်ထားစွာ ဖြစ်ပါရေ။ သူ့ရဲ့နောက်မှာတော့ခါ ဘာစီလိုနာကစားသမားဖြစ်တဲ့ ရာဖာညာက 23 ကြိမ်၊ လီဗာပူး တောင်ပံတိုက်စစ်မှူး ဆာလာက 23 ကြိမ်စီနဲ့ အသီးသီး ရပ်တည်နေခဲ့စွာလည်း ဖြစ်ပါရေ။ လွန်ခဲ့တဲ့ 2022-2023 ဘောလုံးရာသီက ဘာစီလိုနာ စီနီယာအသင်းအတွက် ပွဲထွက်ကစားခဲ့ရေ ယာမဲဇာ လက်ရှိ 99 ပွဲ ကစားထားပန 22 ဂိုးသွင်း 33 ကြိမ် ဂိုးဖန်တီးမှု ပြုလုပ်ထားပြီးကေ လာလီဂါဖလား၊ ကိုပါဒယ်ရေဖလား၊ စပိန်စူပါဖလားတို့ကို ဆွတ်ခူးရရှိထားစွာလည်း ဖြစ်ပါရေ။ ဟုတ်ပါတယ် မဆိုင်သူတို့၊ နောက်ဆုံးတစ်ပုဒ်အနေနဲ့ ဒူးခွဲစိတ်ထားရေ ရူဒီဂါ 2 လလောက် ဆင်းရဖို့ ရှိနေရေ သတင်ပါ။ ရီယယ်မက်ဒရစ် ဘက်ကစားသမား အန်တိုနီယို ရူဒီဂါဇာ ဧပြီလ 29 ရက်နေ့က ဒူးခွဲစိတ်ကုသမှု ခံယူခဲ့ပြီးနောက် 2 လလောက်ထိ ဆင်းရဖို့ ရှိနေလို့ လာလီဂါကလပ်က စပိန်အားကစားသတင်းဌာန ESPN သို့ ပြောဆိုပါရေ။ ကျွန်တော်တို့ ကစားသမား ရူဒီဂါဇာ သူ့၏ ဒူးဒဏ်ရာကို ဧပြီလ 29 ရက်နေ့က အောင်မြင်စွာ ခွဲစိတ်ကုသမှု ခံယူခဲ့ပါရေ။ ခွဲစိတ်မှုကိုတော့ခါ ရီယယ် ဆေးဘက်ဆရာနဲ့ ဝန်ဆောင်မှု၏ ကြီးကြပ်မှုအောက်မှာ ဒေါက်တာ မန်နူယယ် လီယက်စ်က ဆောင်ရွက်ခဲ့ပါရေလို့ ရီယယ်ဘက်က ထုတ်ပြန်ထားစွာပါ။ အသက် 30 နှစ်အရွယ် ရူဒီဂါဇာ ဧပြီလ 26 ရက်နေ့က ဘာစီလိုနာအသင်းကို 3 ဂိုး 2 ဂိုးနဲ့ ရှုံးနိမ့်ခဲ့ရေ ကိုပါဒယ်ရေ ဘောလုံးပွဲမှာ သူ့၏ ဒဏ်ရာကြောင့် လူစလဲခံခဲ့ရပြီး နောက်ပိုင်းမှာ ဒေ့လူကြီးကို ပိတ်စတစ်ခုနဲ့ ပိတ်ပါလို့ အနီကတ်ပြခံခဲ့ရစွာလည်း ဖြစ်ပါရေ။ ဂျာမနီ လက်ရွေးစင် ဗဟိုဘက်ကစားသမား ရူဒီဂါဇာ ရီယယ်အသင်းအတွက် ပြိုင်ပွဲစဉ် 150 ပွဲ ပါဝင်ကစားထားစွာမှာ 7 ဂိုး သွင်းယူပေးထားပါရေ။ ဟုတ်ပါရေ၊ ဒီနေ့မွေးထားပါတော့ သတင်းတိကိုတော့ခါ အကျွန်တော် မောင်နှမနှစ်ယောက်က ပြောပြပေးခဲ့စွာ ဖြစ်ပါရေ။ အကျွန်တော် Arakan Present Media က ထုတ်လွှင့်နေရေ သတင်းအစီအစဉ်တိကို Facebook Page အပြင် website, YouTube, Telegram Channel နဲ့ Google Podcast တို့မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ အာရက္ခပြည်သူပြည်သားပေါင်း ဖေးဘုရားတိက ကောင်းဝေးကပ်ပြီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းတိနဲ့ ပြည့်စုံနေကြမနော်။ သာယာလှပရေ အာရက္ခ ဖနိုင်ငံတော်ကြီးကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီကိုမောင်နှမတို့က ဆုတောင်းမေတ္တာပို့သအပ်ပါရေ။ စောင့်မျှော်အားပေး နားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါရေ။